ນີ້ຄືບໍລິເວນໜອງທົ່ງມົນ ອຳເພີຈະເລີນສິນເດ້ນີ້. ໝ່ອງນີ້ເປັນສະຖານທີ່ທ່ອງທ່ຽວຄັກໝ່ອງໜຶ່ງໄດ໋ ຂອງຊາວອຳເພີຈະເລີນສິນ. ໜອງທົ່ງມົນນີ້ ແຕ່ລະປີຈັ່ງຊິມີເທື່ອໜຶ່ງເດ້ ອັນນີ້ ສົງການເຂົາຈັ່ງເອົາມາເດ້ ອັນນີ້ ເຮືອເປັດ ພົ່ນຖີບ ພົ່ນຢັນ ອັນນີ້ ແລ້ວເຮືອ ແລ້ວກໍແນວອັນນີ້ແຫຼະ ອັນທຸງລົມ ມັນແມ່ນຄົນຂຶ້ນ ບໍລິເວນໜອງທົ່ງມົນ ອຳເພີຈະເລີນສິນ. ມື້ນີ້ຜູ້ຂ້າມາຖືກມື້ຖືກທາງເນາະ ມາຮັບລູກສາວ ກໍເລີຍໄດ້ແວ່ມາຫຼິ້ນມາຊົມໜອງທົ່ງມົນນີ້. ມາຫາກ່ອນບໍ່ໄດ້ມີແບບນີ້ໃດ໋ ເຄີຍມາຫຼາຍເທື່ອ ແຕ່ບໍ່ມີແບບນີ້. ມາຈັງຫວະເທດສະການເນາະ ເທດສະການສົງການ ມາຈັງຫວະພໍດີ ເຂົາເຈົ້າເອົາອັນນີ້ມາໃຫ້ຄົນຂຶ້ນຫຼິ້ນຂຶ້ນຊົມ ແຕ່ບໍ່ຮູ້ວ່າເຂົາເຈົ້າຈ້າງແບບໃດເນາະ ຂຶ້ນແຕ່ທ່ຽວອັນເຮືອເປັດ ຫຼືວ່າລົງໄປຫຼິ້ນນີ້ ແຕ່ລະຄົນທີ່ລົງໄປຫຼິ້ນໄປທ່ຽວໄປຊົມໃນນ້ຳນີ້ ບໍ່ຮູ້ວ່າເຂົາເຈົ້າຈ້າງລາຄາເທົ່າໃດເນາະ. ບໍ່ໄດ້ຖາມ ບໍ່ໄດ້ຖາມ ຜູ້ຂ້າກໍໄດ້ ຄັກໄດ໋ ໝ່ອງເຂົາເຈົ້າຂຶ້ນຫຼິ້ນໂຕນນ້ຳໂຕນໃນ ເທດສະການສົງການເດືອນ 5 ວ່າງ່າຍ ເລີ່ມມື້ນີ້ນະມາ ຜູ້ຂ້າວ່ານີ້ ເລີ່ມສົງການແຕ່ມື້ນີ້ບໍ. ແຕ່ວ່າ ອປລ ເຂົາເຈົ້າເຮັດຢູ່ເວນໄດ້ ມື້ນີ້ມື້ແລກໄດ້ ຢູ່ເວນມື້ແລກ ທາງມາຜູ້ຂ້າເຫັນແລ້ວເນາະ ແຕ່ວ່າຜູ້ຂ້າກໍເປັນ ອປລ ຢູ່ ໄດ້ໃບຂອງນາຍົກມາຢູ່ໄດ໋ ຫາກຍັງບໍ່ໄດ້ອ່ານເບິ່ງເນາະ ວ່າຕິດເວນມື້ໃດໄດ້ ໃນສີ່ແຍກບ້ານຄົກສະອາດ ກະຜູ້ຂ້າໄດ້ເຂົ້າເວນຢູ່ໄດ໋ ເປັນ ອປລ ທາງກູ້ຊີບ ກະຜູ້ຂ້າເປັນຄູ່ອັນໄດ໋ ກູ້ຊີບກໍເປັນ ອປລ ກໍເປັນໄດ໋ ຖືກໃບເຊີນໄປເຂົ້າເວນຢູ່ບໍລິເວນສີ່ແຍກບ້ານຄົກສະອາດ. ມື້ແລງກໍຊິອ່ານເບິ່ງວ່າເຂົ້າເວນຕອນໃດ. ແຕ່ມື້ນີ້ພາຜູ້ຕິດຕາມມາເບິ່ງສະຖານທີ່ທ່ອງທ່ຽວຂອງຊາວຈະເລີນສິນເນາະ ຊາວອຳເພີຈະເລີນສິນ ວ່າງ່າຍ. ນີ້ຄືຈະເລີນສິນ ໜອງທົ່ງມົນລະ ສະຖານທີ່ທ່ອງທ່ຽວຂອງເຂົາເຈົ້າເນາະ. ຜູ້ຂ້າປາທອງຄຳ ມາເທື່ອແລກໄດ໋ ອັນນີ້ມາເຫັນແບບນີ້ ເທື່ອແລກມາເຫັນແບບນີ້. ຜູ້ຂ້າມາຫຼາຍທ່ຽວແລ້ວລະ ມາ ແຕ່ບໍ່ໄດ້ມາແບບນີ້ ບໍ່ໄດ້ເຫັນແບບນີ້. ມາສອງທ່ຽວ ມາຈັງຫວະມື້ນີ້ມາເຫັນເຂົາເຈົ້າ ສອງທ່ຽວກັບສີ່ທ່ຽວ ມາເຫັນເຂົາເຈົ້າມາຫຼິ້ນແບບນີ້ ສີ່ທ່ຽວ ຄັກ ເບິ່ງແລ້ວກະຄັກ ໄດ້ບັນຍາກາດໂຣແມນຕິກເດ້. ມັນຊິມີອັນມໍເຕີໄຊອັນລອຍນ້ຳນັ້ນນະຜູ້ ພາເຂົາເຈົ້າແລ່ນໂພ້ໄກໆຜູ້ ໂຕນອກໂຕນອນນຳເຫຼັ້ມມັນນະ ພາແລ່ນອ້ອມມັນແລ້ວເກາະໂພ້ໄກໆພຸ້ນນະ ເປັນຕາເບິ່ງເທົ່າໃດ ເປັນຕາເບິ່ງ ເປັນຕາເບິ່ງ ບັນຍາກາດໂຣແມນຕິກເທົ່າໃດ ໝ່ອງນີ້ກໍໄດ້ຄັກໆ. ໃຜບໍ່ເຄີຍມາກໍມາທ່ຽວມາຊົມໄດ້ຄັກໃນບັນຍາກາດບໍລິເວນໜອງທົ່ງມົນ. ຂະໜາດພີ່ພອນຍັງອິດສາເລີຍ ອຳເພີຈະເລີນສິນນີ້ຄັກໆ ໄດ້ບັນຍາກາດຄັກ ຄຸນມົງຄົນ ຄັກ ມາເຖິງສະຫວ່າງ.